ཀ་ས་ཇུ། ཏེ་ནེ་ཡང་དེ་རིང་ང་ཏང་ཏེ་ནེ་ནཱ་ལེནྡྲའི་དང་ཏེ་ནེ་དང་པོ་ནཱ་ལེནྡྲ་ཀ་རུ་ཡོད་མེད་ཏེ་སྐོར་ལ་ཙ་པིག་ཞུས་པིན། འོ་ད་དེ་རིང་ཏེ་ནེ་ང་ཏང་ཅི་དུག་ཞུ་ན་ད་ནཱ་ལེནྡྲ་དག་ས་ང་ཏང་མ་བྱུང་ངི་སྔོན་ལ་ནཱ་ལེནྡྲའི་གཙུག་ལག་ཁང་ཞུ་ནང་འོ་ཏེ་ནཱ་ལེནྡྲ་ཀ་ཟུག་ག་ཐོགས་པིན། ཏེ་ནཱ་ལེནྡྲ་ཏེ་ནེ་མ་ཐོགས་སེ་སྔོན་ལ་ད་ཏེ་རུ་ཅི་ཡོད་ཀྱག། ས་ཆ་ཀ་ཟུག་ཞིག་ཅི་ཡོད་ཀྱག་ཏེ་སྐོར་པོ་ང་ཏང་ཉུང་ཉུང་ཅིག་ཞུ་ན། ཏེ་ནེ་ནཱ་ལེནྡྲའི་གཙུག་ལག་ཁང་ཧ་ལ་ཡ་གཙུག་ལག་སློབ་གཉེར་ཁང་ཏེ་ནེ་མ་བྱུང་ངི་སྔོན་ལ་ཡ་མ་ཆགས་སེ་སྔོན་ལ་ཏེ་ས་ཀྱད་པེ་ཀ་ང་ཏང་དག་ས་ཨམ་ཡོང་ཅེས་མེད་ན་ལེ་ཨམ། ཨ་མའི་ཤིང་ཏོག་དང་ཏེ་མ་ཚད་པའི་ཏེ་ནེ་རྩྭ་འདམ་བུའི་ཚལ་ནགས་ཚལ་ཧ་ལ་ལེ། འདམ་བུའི་ཚལ་ཆེན་པོ་ཞིག་ཏེ་ནེ་ང་ཏང་ཡོད་པིན་མོལ་དུག་ག་ལེ། ཏེ་མ་ཚད་པའི་ཏེ་ཀ་ཏེ་ནེ་ང་ཏང་དུས་རྒྱུན་ཏེ་ནེ་ང་ཏང་དུག་ཁན་ནི་གྲོང་པའང་མང་པོ་ཡོད་པིན་གསུང་ང་མཛད་དུག། འོ་ད་ཏེ་ཀ་རུ་གསུངས་ཏེ་དུག་ཞུ་ན་ཏེ་ངས་ཡོག་ག་ཀུ་ལེ་ཞུ་ཡིན། སངས་རྒྱས་བཅོམ་ལྡན་འདས་སི་ཏེ་ནེ་དག་ས་ང་ཏང་སློབ་མའི་མཆོག་ཏུ་གྱུར་པ་ཤཱ་རིའི་བུའི་ཡ་ང་ཏང་ས་རི་ཀ་པུ་ཏྲ་ཞུ་ནང་ཡ་ཤཱ་རིའི་བུའི་ཏེ་ནེ་འཁྲུངས་ཡུལ་བོ་དང་ཡང་ཁོང་སྐུ་གཤེགས་སའོ་ཏེ་ན་ནཱ་ལེནྡྲ་ཡིན་གསུངས་དུག་ག། ཏེའོ་དང་མཉམ་པོ་ཏེ་ནེ་ཏེ་ན་མ་ནེ་ཐག་ཉེ་མོ་བ། ཏེ་ནེ་མོའུ་དགལ་ཡ་ན་ཡ་མོའུ་དགལ་གྱི་བུའི་སྐུའི་འཁྲུངས་ཡུལ་དང་ཡང་ཁོང་སྐུ་གཤེགས་སའི་ཏེ་ནེ་ན་སའོ་ས་ཀྱད་པོའང་ཏེ་ན་ནཱ་ལེནྡྲ་ཡིན་ཞུ་རུ་བ། ཏེ་ན་ནང་བཞིན་ང་ཏང་ཤཱ་རིའི་བུ་དང་ཏེ་ནེ་གོ་མ་དང་པོ་དང་པོ་ཤཱ་རིའི་བུ་དང་ཤཱ་རིའི་བུའི་ཏེ་ནེ་ང་ཏང་ད་གྲོགས་ཟེར་ན་མཛའ་བོ་ཙོགས། ཏེ་ནེ་250ཞིག་དང་མཉམ་པོ་སྟོན་པ་དང་པོ་མཇལ་སའི་འོ་ཏེ་ས་ཀྱད་པོ་གནས་པོ་ཡིན་ཞུ་རུ་བ། ཡང་དག་ས་ད་འོ་ད་ཡུལ་ཀ་རུ་བ་བཞུགས་ཏེ་ཡོད་ཀྱག་ཞུ་ན་འོ་ད་དག་ས་ང་ཏང་ཐང་ཟན་ཞུ་ཡིན་ཅིག་ནང་། ཏེ་ནེ་རྒྱ་གར་རི་ད་ང་ཏང་ང་ལ་མོལ་ཞུས་ས་ལ། ཐང་ཟན་ནི་མཛད་ཁན་ནི་ཏེ་ནེ་ཆེན་པོའི་ཐང་གུར་ཀ་བ་ང་ཏང་དུས་ཀྱི་རྒྱ་གར་གྱི་ཞིང་གི་བཀོད་པའི་ཞུ་ཁན་ནི་དཀར་ཆག་ཅིག་ཡོད་ཀྱག། ཏེ་བ་ང་ཏང་དག་ས་ཡོངས་གྲགས་སུ་ཏེ་ནེ་ཐང་ཟན་ལམ་ཡིག་ཞུ་བ་ནོག་ད་ལེ། ཐང་ཟན་ལམ་ཡིག་ཞུ་ཡིན་ཅིག་ནང་། ཏེ་ནེ་ཐང་ཟན་རོཌ་མེབ་ཨོཕ་ཨིན་ཌི་ཡ་ཞུས་ཏེ་ཏེ་བོ་དག་ས་ཨིན་ཇི་ནང་ཡོད་དེ་ནོག། འོ་ཏེ་ཏེ་ནེ་ཐང་ཟན་ལམ་ཡིག་གི་ནང་ང་འོ་ད་ཨི་དག་ས་ང་ཏང་ས་ཆ་བོ་དང་ཨི་ས་ཆའི་ཀ་སུ་སུ་འཁྲུངས། ཏེ་ནེ་ཤཱ་རིའི་བུ་ད་ནང་མོའུ་དགལ་ཡ་ན་དང་ཏེ་ཀ་ཏེ་ནེ་ང་ཏང་དག་ས་སྔན་མ་ཨ་མའི་སྡོང་པོ་དང་ཏེ་ནེ་འདམ་བུའི་རྩྭ་ཡོད་ཞུ་ཁན་ཚང་མ་འོ་ཏོ་འོ་ཏེ་ན་རྒྱལ་ལ་ཅོས་ཏེ་ཏེ་ནེ་ང་ཏང་བཤད་དེ་ཡོད་དེ་ནོག། ཏེ་མ་ཚད་པའི་ང་ཏང་ཞུ་ཅེས་ལ་ཏེ་ནེ་སངས་རྒྱས་ཞལ་བཞུགས་སའི་དུས་སུ་ང་ཏང་ཚོང་པ་500ཡོད་ཀྱག་པ་ལེ། ཚོང་པ་500ས་ཏེ་ནེ་རིན་བཏང་སྟེ་དག་ས་ཏེ་ས་ཀྱད་པོ་ཉོས་ཏེ་སངས་རྒྱས་ལ་ཏེ་ནེ་ཕུལ་པིན་ཟེར་ཁན་ནང་འོ་ཏེ་ན་ང་ཏང་ཐང་ཟན་ལམ་ཡིག་གི་ནང་ཡོད་དེ་ནོག། ཏེ་མ་ཚད་པའི་ཏེ་ནེ་བདེན་པ་དག་ས་ང་ཏང་ཏཱ་ར་ནཱ་ཐ་འགྲོ་ལས་མགོན་པོའི་ཏེ་ནེ་ཤཱ་རིའི་བུའི་ཏེ་ནེ་འཁྲུངས་ཡུལ་དང་། ཏེ་ན་ཙོགས་ལ་མཇུག་མ་བོའི་ཀ་ཏེ་ནེ་དགྲ་བཅོམ་པ་80000དང་མཉམ་པོ་ཏེ་ནེ་མྱ་ངན་ལས་འདས་པའི་ཡུལ་ལའང་ཏེ་ནེ་ཨིན་ཞུ་ཁན་དང་ཡང་ནཱ་ལེནྡྲའི་ཏེ་ནེ་གཙུག་ལག་སློབ་གཉེར་ཁང་མ་བྱུང་ང་ཏེ་ཀ་མ་ཆགས་སེ་གོང་ང་ཏེ་ནེ་འཕགས་པ་ཤཱ་རིའི་བུའི་ཏེ་ནེ་གདུང་རྟེན་བཞུགས་པའི་ཏེ་ནེ་མཆོད་རྟེན་ཞིག་ཡང་ཡོད་ཚུལ་བོ་ཏེ་ན་བཤད་ད་མཛད་དེ་དུག་ག་ལེ། ཏེ་མ་ཚད་ཏེ་ནེ་ང་ཏང་དག་ས་ཡང་རྒྱ་ནག་གི་ཏེ་ནེ་མ་གནས་མཇལ་པ་ཡ་ང་ཏང་ཨིང་ལིཤ་ན་པིལ་གྲི་མེཇ་ཞུ་ཅེས་མེད་ན་རྒྱ་གར་རི་ཏེ་ནེ་གནས་མཇལ་པ་ཏེ་ནེ་ཧྥ་ཤན་ཞུ་ཁན་དང་ཐང་ཟན་ཙང་ཁོང་ངི་ཏེ་ནེ་གསུངས་ཁན་བོ་དང་མ་ཧྲན་ཏེ་ཏེ་ན་ཐུན་ན་ནོག། ཏེ་ཉིས་ཀ་ཐུན་ན་ནོག། ད་ཐང་ཟན་དང་ཧྥ་ཡན་ཉིས་ཀའི་ཞུ་ཁན་བོའང་ཏེ་མ་ཧྲན་ཏེ་ཐུན་ནེད་ཀྱག། ཏེ་དང་མ་ཚད་དེ་ཏེ་ནེ་ང་ཏང་དག་ས་ཏཱ་ར་ནཱ་ཐ་འགྲོ་བའི་མགོན་པོ་ཏཱ་ར་ནཱ་ཐ་ཡ་ང་ཏང་ཞུ་ན་འགྲོ་ལས་མགོན་པོ་ཁོང་ཡང་ད་ཨི་ཚང་ཀ་མ་ནེ་ཏེ་ནེ་གཅིག་མཐུན་ཙོགས་ཤིག་སྐྱོད་དུག་ཞུ་བ་ནོག། ཏེ་མ་ཚད་པའི་དག་ས་ང་ཏང་ ཐང་ཟན་ནི་ལམ་ཡིག་གི་ནང་ང་ནཱ་ལེནྡྲ་སྔོན་བཅོམ་ལྡན་འདས་སི་ཏེ་ནེ་ལྷ་དང་མིའི་འཁོར་མང་པོ་ཟླ་བ་གསུམ་མི་རིང་ཏེ་ནེ་ཆོས་སྟན་ན་མཛད་སའི་ཏེ་ནེ་གནས་ས་དང་། ཏེ་ནེ་ཐར་པའི་གོ་འཕང་མངོན་དུ་ཏེ་ནེ་བྱེད་ཐུབ་ཁན་ནི་ཏེ་ནེ་ང་ཏང་ལས་ཅན་ཧ་ལ་ལེ་ལས་བསགས་ཁན་ནི་ཏེ་ནེ་གོ་མ་ལས་ཅན་ནི་ཏེ་ནེ་དགེ་སློང་ཞིག་བཅོམ་ལྡན་འདས་མཇལ་ཏེ་ཏེ་ནེ་འོ་ཏེ་དགེ་སློང་ཏེས་ཏེ་ནེ་ཐར་པ་དོན་དུ་མ་གཉེར་ར་ཏེ་ནེ་འཁོར་ལོ་སྒྱུར་བའི་རྒྱལ་པོ་སྐྱེ་བའི་སྨོན་ལམ་བཏབ་པའི་གནས་མོལ་འདུག་ག་ལེ། ད་ཧ་ལ་ལེ། ཏེའི་སྟིང་ནེ་ཕྱི་རོལ་པ་ཞིག་གིས་ཏེ་ནེ་སངས་རྒྱས་ལ་ང་ཏང་ད་ཚོད་ཙོགས་ལ་ཧ་ལ་ཚོད་བཅོས་ཏེ་ང་ཏང་ད་ཚོད་བཅོས་ཏེ་ཏེ་ནེ་དྲི་བ་བཏང་སའི་ཏེ་ནེ་གནས་དང་། ཡང་བཅོམ་ལྡན་འདས་སི་ཏེ་ནེ་ཚེམས་ཤིང་ཡ་ལ་ཚེམས་མི་ཤིང་ས་བཙུགས་ཏེ་ཏེ་ཀ་སྡོང་པོ་ངོ་མཚར་ཅན་སྐྱེས་པའི་གནས་དང་། ཏེ་ན་ཙོགས་ལ་ཏེ་ནེ་བཅོམ་ལྡན་འདས་ཀྱིས་ཡང་སླར་ཡང་ཡུལ་ཏེ་རུ་ཟླ་བ་བཞིའི་རིང་ཆོས་བསྟན་པའི་གནས་བཞུགས་ཁན་དང་། ཡང་ཞག་བདུན་གྱི་རིང་ཆོས་བསྟན་པའི་གནས་པོའང་ཏེ་ནེ་འོ་ཏེ་བོ་དག་ས་ང་ཏང་ནཱ་ལེནྡྲ་ཨིན་ཁན་བོ་མ་ཟད་པའི་གནས་ཏེ་ཀ་ཏེ་ནེ་དག་ས་ཞག་བདུན་ནི་ཆོས་གསུང་ང་མཛད་ཁན་དང་། ཏེ་ནེ་ཟླ་བ་བཞིའི་ཆོས་གསུང་ང་མཛད་ཁན་ནི་གཙུག་ལག་ཁང་ཏེ་ཀ་ང་ལ་ཏེ་ནེ་མང་པོ་ཞིག་ཡོད་ཚུལ་བོ་ཏེ་ནེ་ཏེ་ཀ་དག་ས་ཐང་ཟན་དང་ཧེ་ཝན་ཚང་དང་ཁོང་ནེ་གསུང་ང་མཛད་འདུག་ག་ལེ། ཏེ་གུན་ཡོད་པིན་མོལ་ཏེ། ཨིན་ན་ཡང་གཙུག་ལག་ཁང་ཚང་མ་ཏེ་ནེ་སྟིང་ནེ་ཞིག་བྲལ་སོང་སྟེ་སྟིང་ནེ་ཏེ་ནེ་ཡང་ཏེ་ཀ་ཡང་སོ་མ་ཏེ་ནེ་རྒྱབ་པ་མཛད་དེ་ཏེ་ནེ་ནཱ་ལེནྡྲའི་གཙུག་ལག་སློབ་གཉེར་ཁང་ཏེ་ནེ་དང་པོ་བཙུགས་དུས་ཏེ་གོ་ད་བཞེངས་མཛད་དུས་བཙུགས་མཛད་དུས་ཏེ་ནེ་ང་ཏང་ཤཱ་རིའི་བུའི་གདུང་རྟེན་ཏེ་ནེ་བཞུགས་པའི་མཆོད་རྟེན་གཅིག་པོ་མ་གཏོགས་གཞན་ཡང་ཏེ་ཀ་ཅང་མེད་པིན་མོལ་འདུག། ད་ཏེ་བོ་ཀ་ཟུག་ཞིག་ཨིན་ནའང་ཡང་ཏེ་ཀ་ང་ཏང་དུས་ཕྱིས་སུ་དམག་དང་ཏེ་ཟུག་ཡང་མང་པོ་ཞིག་ཡོངས་ཏེ་ཏེ་ཟུག་བཤིག་སྟེ་ཨིན་ན་ཡང་ཤཱ་རིའི་བུའི་གདུང་རྟེན་མཆོད་རྟེན་གཅིག་པོ་ཡོད་ཏེ་ཀ་བཞུགས་ཏེ་ཡོད་པིན་མོལ་ཏེ་ཏེ་ནེ་ཁོང་ནེ་ཏེ་ཟུག་ང་ཏང་ཤད་ད་མཛད་ད་ནོག། ཏེ་མ་ཚད་པའི་ཡང་གསུང་ཚུལ་ཅིག་ཏེ་མོལ་འདུག། དག་ས་ང་ཏང་གཅེར་བུ་པའི་མཇལ་འགྱོ་ནོག་ད་གཅེར་བུ་པའི་ཏེ་ནེ་ང་ཏང་ཡིག་ཆ་གུན་གཞི་བཟུང་ན་ཡང་ཏེ་ནེ་ནཱ་ལེནྡྲ་བོ་ཏེ་ནེ་ཡུལ་མཐའ་འཁོབ་ཙོགས་ཤིག་ཁོང་ནེ་ངོས་འཛིན་ཅོ་རུག་ག། ཏེ་རུ་གཅེར་བུ་པའི་ཏེ་ནེ་སྟོན་པ་གཙོས་པའི་ཏེ་ནེ་གཅེར་བུ་པ་མང་པོ་ཞིག་ཏེ་ནེ་དབྱར་གནས་ཐེངས་14་ཏེ་ཀ་ཚོགས་པིན་མོལ་ཁན་བོ་ཧ་ལ་ལེ། ཏེ་ཟུག་ག་ཡང་ཁོང་ནེ་ཏེ་ཅིག་གི་ནང་ཨིན་ཀྱག་པ། ཨིན་ན་ཡང་ཡོངས་གྲགས་ལ་ད་ནཱ་ལེནྡྲ་བོ་ཏེ་ནེ་ང་ཏང་ནང་པའི་གནས་ཆེན་པོ་ཞིག་མ་ལ་རྩི་ཅེས་མ་གཏོགས་ཏེ་ནེ་ང་ཏང་གཅེར་བུ་པ་དང་ཏེ་ནེ་གཅེར་བུ་པ་གུན་ནེ་ཏེ་འོ་དག་ས་ངོས་འཛིན་མ་ནེ་མ་ཅོ་འ་ནོག་ཧ་ལ་ལེ། ལྷག་པར་དུ་ཏེ་ནེ་ང་ཏང་ད་ཀ་ཟུག་ཞིག་ཨིན་ན་ཡང་དག་ས་ང་ཏང་ད་བོད་དང་འོ་ད་ཏེ་ནེ་ཏེ་ན་ཙོགས་ལ་ང་ཏང་ཤྲི་ལང་ཀ་དང་འབར་མ་དང་ཏེ་ནེ་སེམ་དང་ཏེ་ནེ་ཀམ་བོ་ཌི་ཡ་དང་ལའོས་དང་འོ་ད་ནང་པའི་ད་རིགས་སུ་གྱུར་པའི་ང་ཏང་ཙམ་ཞིག་མི་ཨིན་ན་འོ་ད་ཏེ་ཚང་མས་ཏེ་ནེ་ང་ཏང་ནཱ་ལེནྡྲ་བོ་བདེན་པའི་ཏེ་ནེ་ང་ཏང་ནང་པའི་བསྟི་གནས་གཙུག་ལག་ཁང་མ་ཆེན་མོ་ཞིག་ག་ངོས་འཛིན་མཛད་འདུག་ག། ཏེ་མ་ཚད་པའི་དག་ས་ང་ཏང་ཏེ་ནང་དག་ས་ང་ཏང་ད་བོད་ལྗོངས་སི་རིགས་པའི་ཏེ་ནེ་ང་ཏང་དཔལ་མགོན་འཕགས་པ་ཀླུ་སྒྲུབ་ཞུ་བ་ཅིག་ནང་ཏེ་ནེ་ཐེག་པ་ཆེན་པོ་ང་ཏང་ཅབ་ཐེག་པ་ཆེན་པོའི་ལྟ་གྲུབ་པོ་ཧ་གོ་ཀྱག་པ། ཏེ་ཅབ་ཧ་གོ་ཅིག་ནང་ཏེ་ནེ་དཔལ་མགོན་འཕགས་པ་ཀླུ་སྒྲུབ་ཞུ་བ་ཅིག་ནང་ནཱ་ལེནྡྲ་ཞུ་ཁན་བོ་ཏེ་ནེ་མ་ནེ་རང་བཞིན་ནི་ང་ཏང་ཏེ་ནེ་ཅི་ཞུ་ཆོག་ཨི་ཏེ་ན་ང་ཏང་འཁོར་ཆ་ནོག་ལེ། ཏེ་ཅི་ཞུ་ན་འོ་ད་དཔལ་མགོན་འཕགས་པ་ཀླུ་སྒྲུབ་ཁོང་རང་ཏེ་ནེ་ནཱ་ལེནྡྲ་ནེ་ནཱ་ལེནྡྲ་ཏེ་ནེ་སློབ་སྦྱོང་ཏེ་ཀ་ནེ་ང་ཏང་ད་དཔལ་མགོན་འཕགས་པ་ཀླུ་སྒྲུབ་པའི་སྟིང་ནེ་ད་ཨི་ནེ་ཡང་ཨི་སྟིང་ནེ་ཏེ་ཡང་ང་ཏང་ཞུ་ཅེས་མ་མང་པོ་ཀྱག། ཨི་ད་དཔལ་མགོན་འཕགས་པ་ཀླུ་སྒྲུབ་སྐུ་འཁྲུངས་སེ་སང་ཏེ་ནེ་སྔོན་ལ་ཏེ་ནེ་ནཱ་ལེནྡྲ་བོ་ཏེ་ནེ་ཕྱིས་སུ་ཨིན་ཞུ་ནོག་པ། ཨིན་ནའང་དཔལ་མགོན་འཕགས་པ་ཀླུ་སྒྲུབ་ནཱ་ལེནྡྲའི་གཙུག་ལག་ཁང་དག་ས་ང་ཏང་མ་གྲུབ་པ་ཏེ་དུས་ལ་ནཱ་ལེནྡྲའི་གཙུག་ལག་ཁང་མེད་དེ་སྔོན་ལ་འཁྲུངས་པིན་མོལ་འདུག་ག་ལེ། ཨིན་ན་ཡང་ད་དཔལ་མགོན་འཕགས་པ་ཀླུ་སྒྲུབ་གལ་ཏེ་ང་ཏང་དགུང་ལོ་ད་དུག་ཤིག་མ་ནེ་ཞུ་ཅེས་ཡོད་ཀྱག། 300 དང་ 500 ཞིག་འཚོ་ཞིང་བཞུགས་ཀྱག་ཞུ་ན་ནི་ཏེ་ནེ་དཔལ་མགོན་འཕགས་པ་ཀླུ་སྒྲུབ་བདེན་པའི་ཏེ་ནེ་ནཱ་ལེནྡྲ་ཏེ་ནེ་སློབ་སྦྱོང་མཛད་ཁན་ནི་ང་ཏང་ནཱ་ལེནྡྲའི་ཏེ་ནེ་པཎ་གྲུབ་ཨིན་ཁན་བོ་ང་ཏང་ཏེ་ཀ་ནེ་ངོ་རྟོགས་ཉན་ཅེས་ཡོད་ཀྱག། ད་ཏེ་ང་ཏང་ད་དཔལ་མགོན་འཕགས་པ་ཀླུ་སྒྲུབ་མ་ཏེ་ནེ་དགུང་ལོ་མང་པོ་ཞིག་བཞུགས་ཏེ་ཡོད་ན་ ད་ ད་མ་ནེ་ལོ་100་མན་པ་དེ་ལ་ལྷག་མང་པོ་ཞིག་བཞུགས་ཏེ་ཡིན་ན་དེ་ནེ་དཔལ་མགོན་འཕགས་པ་ཀླུ་སྒྲུབ་ནཱ་ལེནྡྲའི་དེ་ནེ་ང་ཏང་སྐྱེས་ཆེན་དམ་པ་ཡིན་མཁན་པོ་ཡང་ང་ཏང་དེ་བོའི་ལོ་ཚིགས་དང་དེ་ཚང་མ་ཡང་མཐུན་ན་མེད་ཀྱག་ག་ལ་ལེ། མ་མཐུན་པ་སང་ད་དེ་བོའི་སྟེང་ནེ་ང་ཏང་དག་ས་དཔལ་མགོན་འཕགས་པ་ཀླུ་སྒྲུབ་པའི་རྣམ་ཐར་ཡོངས་རྫོགས་པ་ལ་མཇུག་ག་དེ་དུས་སུ་དེ་ནེ་ང་ཏང་ང་གསལ་པོ་ཧ་གོ་ཅེས་ཡོད་དེ་ནོག། ད་འི་བོའི་ནང་དག་ས་ང་ཏང་ནཱ་ལེནྡྲ་ཟེར་མཁན་ནི་དེ་ནེ་ང་ཏང་སྒྲའི་དོན་དག་པོ་ནཱ་ལེནྡྲ་ཅི་ཞུ་ཡ་ནོག་ཟེར་ཏེ་ནཱ་ལེནྡྲ། ད་དེ་བོ་མ་ནེ་བཞེད་ཚུལ་མ་མང་པོ་ཞིག་ཡོད་ཀྱག། ང་ཏང་དག་ས་ལེགས་སྦྱར་རི་ཕྱོགས་ནའང་མི་འདྲ་ཡོད་ཀྱག། དེ་ན་ཙོགས་ལ་དེ་ནེ་མིང་མ་ནེ་ད་བཏགས་ཚུལ་མ་ནེ་འདྲ་མི་འདྲ་ཙོགས་ཤིག་ཡོད་ཀྱག། ད་ནཱ་ལེནྡྲ་བོ་ཅི་ནོག་ཞུ་མཁན་པོ་དེ་ནེ་ང་ཏང་ཧ་གོ་ཅེས་པོ་མ་ཁག་ཅན་ཡོད་ཀྱག། དཔེར་ན་ང་ཏང་དག་ས་འདུལ་བའི་ནང་ནེ་དེ་ནེ་ནཱ་ལ་དྷ་ཟེར་ཏེ་ནཱ་ལ་དྷ་ཞུ་མཁན་ཅིག་ཏུ་ཞིག་བིང་ཡ་ནོག་ཧ་ལ་ལེ། ཡིན་ན་ཡང་དག་ས་ང་ཏང་དེ་མ་ཚད་པའི་དག་ས་ཡང་ཅི་ཡོད་ཀྱག་ལེ། དེ་ནེ་དག་ས་ཡིག་ཆ་ཧ་ལ། དེ་ནེ་ནཱ་ལེནྡྲའི་སྐོར་ལ་དེ་ནེ་ང་ཏང་བྲིས་མཁན་ནི་ཡིག་ཆ་མ་མང་པོ་ཞིག་ཀའོ་དེ་ནེ་དག་ས་རྒྱའི་བཙུན་པ། དེ་ནེ་ཧྥ་ཡན་ནི་བླ་མའི་གི་ནང་ང་དེ་བོ་ཀའོ་དག་ས་ང་ཏང་ཨིན་ཇི་ནང་ཡོད་དེ་ནོག། ཀའོ་ད་ A Record of the Buddhist Kingdom ཞུ་མཁན་ཅིག་ཡོད་ཀྱག། འོ་དེ་བོའི་ནང་ང་དེ་ནེ་དག་ས་དེ་བོ་ང་ཏང་བསྒྱུར་ར་མཛད་ཡོད་ཀྱག། དེ་བོ་ང་ཏང་བསྒྱུར་ར་མཛད་མཁན་པོ་སུ་ཡོད་ཀྱག་ཟེར་ན་ང་ཏང་དག་ས་རག་ར་དེ་ནེ་བཀྲས་མཐོང་ཐུབ་བསྟན་ཆོས་དར་ཞུ་མཁན་པོ་དང་བཀའ་ཟུར་དེ་ནེ་བཀྲས་མཐོང་ཚེ་དབང་ཆོས་རྒྱལ་གཉིས་ཀྱིས་དེ་ནེ་ཨིང་ལིཤ་ནང་ནེ་བོད་ཡིག་གི་ནང་བསྒྱུར་ར་མཛད་མཁན་ཧ་ལེ། བསྒྱུར་པའི་དེ་ནེ་སངས་རྒྱས་པའི་རྒྱལ་ས་རྣམས་ཀྱི་དེབ་ཐེར་ཟེར་ཏེ་དེ་ཟུག་ག་ཡོད་དེ་ནོག། དེ་མ་ཚད་ཡང་སྔན་མ་སོག་པོ་ནོག་པ་དག་ས་ང་ཏང་ན་མོང་གོ་ལི་ཡན་སོག་པོ་ཏ་ཡང་ཞུ་མཁན་ཅིག་གིས་དེ་ནེ་ཧོར་རི་ཡི་གེ་ནེ་ད་ཧོར་ཡིག་ཡང་ནེ་བསྒྱུར་ཏེ་དག་ས་ཅི་ཡོད་ཀྱག་ཞུ་ན་དེ་བོ་དེ་ནེ་ང་ཏང་ཆེན་པོ་དེ་ནེ་ཧན་གུར་གྱི་བཙུན་པ་ཧྥ་ཡན་ཞུ་ཡ་ནོག་པ་ལེ། ཧྥ་ཤན་དེ་ནེ་འཕགས་པའི་ཡུལ་ལ་འགྲིམས་པའི་དེ་ནེ་རྣམ་ཐར་རྒྱལ་བསྟན་འབྱུང་ཁུངས་ཀུན་གསལ་འཕྲུལ་གྱི་མེ་ལོང་ཞུ་མཁན་ཅིག་དང་། ད་དེ་ནེ་དེང་སང་ཧ་ལ་ལེ་དེ་ནེ་རྒྱ་ཡིག་གི་ནང་ནེ་དེ་ནེ་རྒྱ་ཡིག་ཁོ་རང་རང་ངི་ནང་ང་དེ་ནེ་གསལ་བའི་ལམ་ཡིག་ཀ་བོ་དེ་ནེ་ང་ཏང་ཅིན་ཤར་མའི་དགེ་སློང་ཧྥ་ཤན་འཕགས་ཡུལ་དུ་དེ་ནེ་ཕེབས་ཏེ་དེ་ནེ་སྐྱོད་པའི་དེ་ནེ་རག་ཟན་ལམ་ཡིག་ཅེས་ཞུ་མཁན་ཅིག་ཡོད་ཀྱག། དེ་མ་ཚད་པའི་དེ་ནེ་ཡང་ང་ཏང་ཐང་ཟན་ནི་ལམ་ཡིག་ཞུས་ཏེ་ཀ་བོ་རྒྱ་ཡིག་གི་ནང་ཡོད་མཁན་ཀ་བོ་ང་ཏང་ད་ཐང་ཤི་ཡུ་ཇི་ཟེར་ཏེ་ད་ཐང་ཤི་ཡུ་ཇི་ཟེར་མཁན་ནི་ཡང་དེབ་ཅིག་ཡོད་ཀྱག། དེ་ནང་ང་དེ་ནེ་བདེན་པའི་ད་དེ་བོ་ཕྱིས་སུ་སྟིང་ནེ་ང་ཏང་དག་ས་གུང་མགོན་པོ་སྐྱབས་པའི་དེ་ནེ་བོད་ཡིག་གི་ནང་དེ་བོ་བསྒྱུར་ཏེ་ཧ་ལ་ལེ། བསྒྱུར་ར་མཛད་དེ་དེ་ནེ་ཆེན་པོ་ཐང་གུར་དུས་ཀྱི་དེ་ནེ་རྒྱ་གར་གྱི་ཞིང་གི་བཀོད་པ་ཟེར་མཁན་པོ་དེ་བོ་ཡོད་དེ་ནོག། ད་དེ་ཚང་མ་ང་ཏང་ཨི་ཟུག་ག་གཟིགས་ན་དེ་ནེ་ནཱ་ལེནྡྲ་ཞུ་མཁན་པོ་བདེན་པའི་ད་ནཱ་ལེནྡྲའི་ཐོགས་ཚུལ་ཙོགས་པོ་དེ་ཟུག་མ་མང་པོ་ཞིག་དེ་ན་བཀོད་དེ་ཡོད་ཀྱག། དེ་མ་ཚད་པའི་དེ་ནེ་དག་ས་ང་ཏང་བཙུན་པ་ཨི་ཅིང་ངི་ལམ་ཡིག་ཞུ་མཁན་ཡོད་ཀྱག། ཆག་ལོ་ཙཱ་བ་དེ་ནེ་ཆོས་རྗེ་དཔལ་གྱི་ལམ་ཡིག། འོ་དེ་གུན་ནི་ནང་ང་བདེན་པའི་ང་ཏང་མཁྱེན་དགོས་ཤེས་པོ་མ་ཁག་ཅན་ཡོད་ཀྱག། ད་དེ་གུན་ནི་ནང་མ་གསལ་པོ་ཡོད་དེ་ནོག། དག་ས་ང་ཏང་ནཱ་ལེནྡྲ་བོ་ཁོ་རང་མཚན་པོ་ཅི་ཡིན། དེ་ནེ་ནཱ་ལེནྡྲའི་འབྱུང་ཁུངས་ཚང་མ་དེ་ནང་མཐའ་གཅིག་ཏུ་མ་ནེ་ད་ནང་པ་ཡིན་ན་ང་ཏང་ནང་པ་ཡིན་པ་ཚང་མས་གཟིགས་དགོས་ཤེས་ཡོད་ཀྱག། ཅི་ཞུ་ན་དག་ས་ང་ཏང་དེ་ནང་ནང་ཐེག་པ་ཆེན་པོའི་ཆོས་ཀྱི་འབྱུང་གནས་གཙོ་ཙོགས་པོ་ནཱ་ལེནྡྲ་ནེ་འབྱུང་ཀྱག་ཞུ་བ་ནོག་ཧ་ལ་ལེ། ད་མཐའ་གཅིག་ཏུ་དེ་བོ་ང་ཏང་མདང་དེ་རིང་ཡང་ཉམས་ཞིབ་ཅོ་མཁན་མ་མང་པོ་ཞིག་ཡོད་ཀྱག། དེ་ཉམས་ཞིབ་ཅོ་མཁན་གུན་དག་ས་ང་ཏང་ཧྥ་ཡན་ཆན་གྱི་ལམ་ཡིག་དང་དེ་ནེ་ནཱ་ལེནྡྲའི་ང་ཏང་གྲོང་རྡལ་ཡོད་དེ་ནོག་པ། དེ་གྲོང་རྡལ་ཚང་མ་དེ་ནེ་གསལ་པོ་ང་ཏང་ཧ་གོ་ཅེས་དང་དེ་ནེ་མིང་ཐོགས་ཚུལ་ཚང་མ་དང་དེ་ན་ནང་བཞིན་དེ་ང་ཏང་ཐང་ཟན་ནི་ལམ་ཡིག་ཀ་བོ་དེ་ནེ་ང་ཏང་བོད་ཡིག་གི་ནང་ང་དེ་ནེ་བསྒྱུར་ར་མཛད་དེ་ཡོད་དེ་ནོག། ད་དེ་གུན་ང་ཏང་བདེན་པའི་ཀ་བོ་ངག་རྒྱུན་ལ་ལྟོས་ཞུ་བ་མི་ར་ང་ཏང་རྩྭ་འདམ་བུ་མང་པོ་སྐྱེས་པའི་གནས་ཡིན་པ་སང་དེ་ནེ་འདམ་བུའི་ཚལ་ཟེར་ཏེ་ཡང་དེ་ཟུག་ག་ང་ཏང་དེ་ནེ་ཞུ་མཁན་མང་པོ་ཡོད་དེ་ནོག། དེ་ན་ཙོགས་ལ་དག་ས་དགེ་འདུན་ཆོས་འཕེལ་ལེ་ནོག་ལེ། དགེ་འདུན་ཆོས་འཕེལ་ལེ་དེ་ནེ་ང་ཏང་ཅི་ཞུ་ནོག་ཟེར་ན་ང་ཏང་ཡོངས་གྲགས་སུ་དེ་ནེ་འདམ་བུ་ཅན་ཟེར་ཏེ་ཡང་དེ་ཟུག་ག་བསྒྱུར་ར་མཛད་དེ་ཡོད་ཀྱག། འདམ་བུ་ཅན་ཟེར་ཏེ་ཡང་ཁ་ཅིག་གིས་དེ་ཡོད་ཀྱག། ང་ཏང་དེ་འོ་དེ་ཡུལ་དེའི་གྲོང་པའི་དེ་ནེ་ང་ཏང་ད་འཐུང་ཆུ་ལེན་ན་ཡོང་ནོག་པ་ལེ། འཐུང་ཆུ་ལེན་ཚེ་དེ་ཆུ་ཡིན་ན་དེ་ནེ་ཀླུའི་རིགས་ཤིག་གནས་ཏེ་ཡོད་པ་སང་དེ་ཀླུའི་མིང་ང་དེ་ནེ་ང་ཏང་ནཱ་ལེནྡྲ་ཟེར་རེད་ཀྱག་ཟེར་ཏེ་དེ་འོ་དེ་ནེ་ ཡུལ་ལི་མིང་ང་ཏེ་ནེ་ཆགས་སོང་ཏེ་ནོག་ཞུ་ཁན་དང་ཡོད་ཏེ་ནོག། ད་ཏེ་ཚང་མ་ཀ་རུ་ཡོད་ཀྱག་ཟེར་ན་ཏེ་ཚང་མ་བདེན་པའི་ཏེ་ནེ་ང་ཏང་དག་ས་དགེ་འདུན་ཆོས་འཕེལ་ལི་ང་ཏང་གསེར་ཐང་ཡོད་ཏེ་ནོག་པ་ལེ། གསེར་ཐང་ངི་ཏེ་ནེ་ང་ཏང་དེབ་ཡོད་ཀྱག། སྟོད་ཆ་སྨད་ཆ་གཉིས་ཡོད་ཀྱག། སྟོད་ཆ་སྨད་ཆ་གཉིས་སི་ཡང་ནེ་ཏེ་ནེ་ང་ཏང་སྟོད་ཆའི་ནང་ཡོད་ཏེ་ནོག། སྟོད་ཆ་བོའི་ནང་གཟིགས་ན་ང་ཏང་ཏེ་ཚང་མ་ང་ཏང་ཐོབ་ཐུབ་ཅེས་ཡོད་ཀྱག། ཏེ་མ་ཚད་པའི་ཏེ་ནེ་ཡང་ང་ཏང་གསུང་ཚུལ་ཅིག་ག་ཏེ་ནེ་ཡུལ་འོ་ཏེ་ཡུལ་དུ་ཧ་ལ་ད་ནཱ་ལེནྡྲ་མ་ཆགས་སྔ་ལ་ཏེ་ནེ་ཡུལ་ལ་ཏེ་ནེ་ཅི་ཡོད་ཀྱག་ཟེར་ན་མེ་ཏོག་པདྨ་ཧ་ལ་ལེ་ཆུ་སྐྱེས་ཀ་བོ་ང་ཏང་ཆུ་སྐྱེས་མང་པོ་ཏེ་ནེ་ཅི་ཡོད་ཀྱག་ཟེར་ན་མང་པོ་ཡོད་ཚེ་ཏེ་ནེ་གནས་ཡོད་པ་སང་ཏེ་བ་ཏེ་ནེ་མེ་ཏོག་པདྨ་ཏེ་ནེ་ཐོབ་ཐུབ་པར་བརྟེན་ཏེ་བ་ཏེ་ནེ་ང་ཏང་པདྨ་ཚལ་ཟེར་ཏེ་ཡང་ཏེ་ཟུག་ག་གསུངས་འདུག། ད་ང་ཏང་དག་ས་སཾསྐྲྀཏ་ཏེ་ན་ལོ་ཊས་ལ་མེ་ཏོག་ག་ཏེ་ནེ་ནཱ་ལནྡ་ཟེར་ཏེ་ཡང་ཏེ་ཞུ་ཅེན་ཧ་ལ་ལེ། ནཱ་ལནྡ་ཟེར་ཏེ་ཏེ་འོ་ཏེ་སཾསྐྲྀཏ་ཏེ་ན་ང་ཏང་ལེགས་སྦྱར་རི་ནང་ཡོད་ཏེ་ནོག། སྐྱོད་པ་ད་ཏེ་ཟུག་ཞིག་ག་ཏེ་ནེ་ཐོགས་ཏེ་ནོག་ཞུ་ཁན་དང་། ཏེ་ནེ་མདང་དེ་རིང་ཡང་མཁས་པ་མང་པོ་ཞིག་གིས་ཏེ་ནེ་ང་ཏང་ཏེ་ཟེར་ནོག། རིག་པའི་འབྱུང་གནས་ཟེར་ཁན་བོ་ཧ་ལ་ལེ། རིག་པ་ཚང་མ་འབྱུང་སའི་གནས་ཡིན་ཟེར་ཏེ་ད་ང་ཏང་མདང་དེ་རིང་ཡང་མཁས་པ་ཏེ་ནེ་ཕྱི་རྒྱལ་ལི་མཁས་པ་མང་པོ་ཞིག་གིས་ཏེ་ཟུག་ག་བསྒྱུར་ར་མཛད་དེ་ཡོད་ཀྱག། རིག་པ་འབྱུང་སའི་གནས་ཟེར་ཏེ། ད་ཀ་ཟུག་ཞིག་ཡིན་ནའང་ད་ཏེ་ནེ་ཡང་ཁ་ཅིག་གིས་ལྟོས་ཡོད་ཀྱག་ལེ། ཏེ་ནེ་ང་ཏང་དག་ས་ཨ་མའི་སྡོང་པོ་ཧ་ལ་ལེ། ཨ་མའི་སྡོང་པོ་ཏེ་ནེ་ནཱ་ལེནྡྲ་ཟེར་པ་སང་ཏེ་བོ་དགོན་པའི་མིང་དུ་ཆགས་པ་ཡིན་པ་སང་ཏེ་བོའང་ཏེ་ཟུག་ག་ཐོགས་ཏེ་ནོག་ཞུ་ཁན་ཅིག་དང་། ཏེ་ནེ་ཆག་ལོ་ཙཱ་བ་ཏེ་ནེ་ཆོས་རྗེ་དཔལ་ལི་ཏེ་ནེ་སྔོན་དུས་སི་ཏེ་ནེ་མིའི་དབང་པོ་ཏེ་ཧ་ལ་ལེ། ད་ང་ཏང་རྒྱལ་པོ་ན་ཞུ་ནོག། རྒྱལ་པོ་གུན་ནི་བཞེངས་པའི་ཏེ་ནེ་ནཱ་ལེནྡྲ་ཟེར་ཁན་ཅིག་ཧ་ལ་ལེ། ཏེ་ཟུག་ཞིག་ཡ་ད་མ་མང་པོ་ད་ཀ་ཟུག་ཡིན་ནའང་ད་རང་རང་ཏེ་ནེ་རྒྱལ་པོ་ཚང་མའི་གསུང་ཚུལ་མ་མང་པོ་ཞིག་དང་། ཏེ་ནེ་ཡུལ་མི་གུན་ནི་གསུང་ཚུལ་དང་ས་སྐྱ་ཏེ་ཀ་ནེ་བིང་ཁན་དང་ཏེ་ཟུག་མ་མང་པོ་ཞིག་ཞུས་ཏེ་ནོག། ཡིན་ན་ཡང་དག་ས་ང་ཏང་ཏེ་ནེ་དག་ས་ངའི་ཡུལ་བོ་ཏེ་ནེ་དགེ་ཆོས་སི་ཏེ་ནེ་དགེ་འདུན་ཆོས་འཕེལ་ལི་ཏེ་ནེ་ངའི་ནེ་གསེར་ཐང་ངི་ཏེ་ནེ་ཡིག་ཆ་གུན་དྲངས་ཏེ་ཏེ་ཟུག་ག་ང་ཏང་ཨི་ཟུག་ག་ཞུས་ཏེ་ད་ཏེ་བོའི་ནང་ང་ཏང་བདེན་པའི་མིང་ཙོགས་པོ་ཏེ་ནེ་ནཱ་ལེནྡྲ་ཞུ་ཁན་དང་ཏེ་ནེ་ནཱ་ལ་ག་ཟེར་ཁན་དང་ཏེ་ནེ་ནཱ་ལ་ག་གི་ར་མ་ཞུ་ཁན་དང་ནཱ་ལནྡ་ཞུ་ཁན་དང་ནཱ་ལ་ད་ཞུ་ཁན་དང་ནཱ་ལནྡ་ཞུ་ཁན་དང་ཏེ་ནེ་ནཱ་ལེནྡྲ་དང་ཏེ་ནེ་ཡང་ཅིག་ཅིག་གི་ཀ་ནཱ་ལནྡ་ཞུ་ཁན་དང་ཏེ་ནེ་ནཱ་ལེནྡྲ་ཟེར་དང་ནཱ་ལེནྡྲ་ཟེར་ཁན་དང་ཏེ་ནེ་ཡང་ཅིག་ཅིག་ཡ་ནེ་ཡོག་ག་ཨ་ཆུང་མེད་པ་ནཱ་ལེནྡྲ་ཟེར་ཏེ་ཆུང་ཕིང་ཁན་དང་ཁ་ཅིག་གི་ཏེ་ནེ་ནཱ་ལེནྡྲ་ཟེར་ཁན་ཏེ་ཟུག་མ་མང་པོ་ཞིག་ཏེ་ནེ་ང་ཏང་ཡོད་དེ་ནོག། ཡིན་ནའང་ཏེ་ནེ་དག་ས་ང་ཏང་ཨིང་ལིཤ་གུན་ནི་ནང་ NALANDA ནཱ་ལེནྡྲ་ཞུ་ཁན་དང་ཏེ་ནེ་ཧིན་དི་ནང་ན་ཨ་ལ་ཨ་ཏེ་ནེ་ཨ་ད་ན་དང་ད་ཨ་ཟེར་ཏེ་ནཱ་ལེནྡྲ་བོ་ད་ཡོངས་གྲགས་སི་ཏེ་ཟུག་ག་དག་ས་ང་ཏང་འོ་ཟུག་ག་བྲིས་ཡ་ནོག་ཞུས་ཏེ་ནོག་ཧ་ལ། ད་ཀ་ཟུག་ཞིག་ཡིན་ན་ཀ་ཏོའང་ཡང་ཁ་ཅིག་གི་ཏེ་ནེ་སཾསྐྲྀཏ་སྐད་ཡིག་གི་ཐོག་ནེ་ཞིབ་འཇུག་བྱས་པ་ཏེ་ནེ་ང་ཏང་ཅི་ནོག་ཟེར་ན་ནཱ་ལེནྡྲ་ཞེས་པ་དང་ཡང་ནཱ་ཨ་ལནྡ་ཞེས་ཁན་དང་ཏེ་ཟུག་ད་མ་མང་པོ་ཞིག་ང་ཏང་ཡོད་དེ་ནོག། ད་ཡིན་ནའང་མེན་ནའང་འོ་ད་ང་ཏང་སུའི་ཏེ་ནེ་ཨ་མའི་ཚ་སེ་ཀ་ནེ་སུའི་ཏེ་ཟུག་ག་འབྱུང་ཁག་ཞུ་ཁན་དང་ཏེ་ཟུག་མ་མང་པོ་ཞིག་ང་ཏང་ཞུ་ཡ་ནོག། ད་ཨི་ཀ་ཟུག་ཞིག་ཡིན་ནའང་འོ་ཨི་དག་ས་ནཱ་ལེནྡྲ་ཞུ་ཁན་བོ་དག་ས་ང་ཏང་ཏེ་ནེ་རྒྱ་ཡི་བཙུན་པ་ཁོང་རང་རྒྱ་གར་ལ་ཕེབས་ཏེ་ཏེ་ནེ་ནཱ་ལེནྡྲའི་གྲོང་རྡལ་ཡོད་དེ་ནོག་པ་ལེ། གྲོང་རྡལ་ཏེ་ནེ་ཁོང་ནེ་ཏེ་ཀ་བཞུགས་ཏེ་ཏེ་བོ་ཟིན་བྲིས་ཤིག་ཁོང་ནེ་རི་ཊན་ཅིག་རི་ཊན་ཨི་ཨོ་ལོ་ཇི་ཅིག་ཡ་ཟིན་བྲིས་ཤིག་མཛད་ཀྱག། ཡུལ་ཏེ་ཏེ་ནེ་ང་ལ་ཏེ་ནེ་ཤཱ་རིའི་བུའི་ཏེ་ནེ་ང་ཏང་འཁྲུངས་ཡུལ་དང་ཏེ་ནེ་ང་ཏང་གཤེགས་ཁན་ནི་ཏེ་ནེ་གནས་ཡིན་ཚུལ་དང་། ཏེ་མིན་ཏེ་ཀ་ཏེ་ང་ཏང་མཆོད་རྟེན་ཅིག་ཡོད་ཚུལ་ཙམ་ལ་ཏེ་ནེ་གཞན་ཡང་ཏེ་ཀ་ཅང་མི་རུག་མོལ་ཁན་ཏེ་བོ་ས་ཁོང་ཏེ་ཀ་གསལ་པོ་མོལ་ལ་མཛད་དེ་འདུག། ཏེ་མ་ཚད་པའི་ཏེ་ནེ་ས་མིང་ལ་ཏེ་ནེ་ང་ཏང་ནཱ་ལེནྡྲ་ཞེས་ང་ཏང་ཏེ་བོད་ཀྱི་ཧ་ལ་ཏེ་བོ་ང་ཏང་བོད་དེ་ཀྱག་ཞུས་ཏེ་ཧ་ལ། ཏེ་ནེ་ཁོང་ངི་བླ་མའི་གི་ནང་ཏེ་ཟུག་ག་གསུང་ང་མཛད་དེ་འདུག། དཔེར་ན་ཏེ་མ་ཚད་པའི་ཏེ་ནེ་ང་ཏང་ནཱ་ལེནྡྲ་ཟེར་ཁན་ནི་ཏེ་མིང་ཏེ་དུས་ཏེ་ནེ་ད་ཨི་ཟུག་ག་ཞུ་ན་ཀ་ཏོ་ད་ཐོགས་ཏེ་ཡོད་འདུག་མོལ་ཁན་བོ་ཧ་ལ་མ་ནེ་གསལ་པོ་ཁོ་རང་འདུག་མོལ་ཏེ་ཧ་ལ། ཁོང་ཏེ་རུ་རྒྱ་གར་ལ་ཕེབས་ཏེ་ཏེ་ཀ་ནེ་ཏེ་ནེ་ནཱ་ལེནྡྲ་ང་ཏང་ཡུལ་ལི་མིང་བོ་ཏེ་ནེ་དགོན་པ་དག་ས་ཡུལ་ལི་མིང་བོ་ཏེ་ནེ་དགོན་པ་དག་ས་ནཱ་ལེནྡྲའི་གཙུག་ལག་ཁང་དགོན་པ་ཆགས་པ་སང་ཏེ་བོའི་ཀ་ནེ་ཏེ་ནེ་ང་ཏང་ནཱ་ལེནྡྲ་ཟེར་ཁན་བོ་མང་སྟེ་ཏེ་ནེ་གསལ་པོ་སོང་སྟེ་ཡིན་མོལ་ཁན་བོ་ཏེ་ཟུག་ཤིག་འདུག། ཡང་ང་ཏང་ཨི་ཡུལ་དང་ང་ཏང་འབྲེལ་ཏེ་མདང་ངས་ཞུ་བ་ཙོགས་ལ་ད་ལྟ་ཏེ་ནེ་ང་ཏང་ནཱ་ལེནྡྲ་བོ་ཏེ་ནེ་སངས་རྒྱས་པའི་གནས་ ཏེ་ནེ་མང་ཆེའོ་ཏེ་ནེ་ང་ཏང་དག་ས་སངས་རྒྱས་སི་ཙམ་ཞིག་གི་ཏེ་ནེ་ད་སངས་རྒྱས་བཞུགས་སའི་ཏེ་ནེ་ས་ཀྱད་ཙོགས་པོ་གནས་ཙོགས་པོ་མང་ཆེའོ་དག་ན་ཡོད་ཚེ་ཏེ་ནེ་ང་ཏང་མངའ་སྡེ་ཙོགས་པོ་བི་ཧར་ཨིན་པ་སང་འོ་ཏེ་བི་ཧར་ཨིན་ན་ཡོད། ཏེ་ནེ་བི་ཧར་ཞུ་ཅེས་སི་མིང་བང་དང་ངས་ཞུ་ཡ་ཙོགས་ལ་ཏེ་ནེ་གཙུག་ལག་ཁང་ཟེར་བའི་དོན་ཨིན་མོལ་འདུག་ག་ལེ། ཨིན་ཟོ་ཅི་ཟེར་ན་སྔོན་དུ་ཏེ་ནེ་སྔོན་འོ་ཏེ་བི་ཧར་རི་ཡུལ་ལི་ནང་ཏེ་ནེ་ནཱ་ལེནྡྲ་དང་ཨུ་དན་ཏེ་པུ་རི་སོགས་སེ་ཏེ་ནེ་གཙུག་ལག་ཁང་མ་མང་པོ་ཞིག་ཡོད་པ། གཙུག་ལག་ཁང་ཏེ་ཏེ་ནེ་མིང་པོ་ཡུལ་ལི་མིང་ང་ཏེ་ནེ་ཆགས་པ་སང་ཏེ་བས་བྱས་ཏེ་ང་ཏང་བོད་ཟ་ནེ་ཏེ་ནེ་གཙུག་ལག་ཁང་ཞུས་ཏེ་ཡ་ནི་དག་ས་ང་ཏང་བི་ཧར་ཞུ་ན་བི་ཧར་ཟེར་ཏེ་ཧ་ལ་ལེ་ཏེ་ཟུག་ག་ཏེ་ནེ་ཐོགས་པིན་མོལ་འདུག། ཏེ་ན་ཙོགས་ལ་ང་ཏང་ཏེ་བས་ན་དག་ས་དཔེར་ན་ལྟོས་ནོག་ལེ། དགེ་འདུན་ཏེ་ནེ་ང་ཏང་དགེ་འདུན་གྱི་སྡེ་ཆེན་པོ་ཏེ་ནེ་ཚོགས་པའི་གཙུག་ལག་ཁང་ངི་མིང་ཀའོ་ང་ཏང་ཏེ་ནེ་ཨིན་ཇི་ནང་ང་ཏེ་ནེ་ཅི་ཞུ་ཡོག་ཟེར་ན་བི་ཧར་ཟེར་ཏེ་བི་ཧ་ར་ཟེར་ཏེ་ང་ཏང་ཞུ་ཅེས་མིན་ད། ད་དགེ་འདུན་ཚང་མ་བཞུགས་སའི་ཏེ་ནེ་ང་ཏང་ད་གཙུག་ལག་ཁང་ང་ཏེ་ནེ་ཏེའོ་སྟིང་ནེ་ཀ་ད་ལྟོས་ཙོགས་སེ་ཏེ་གཙུག་ལག་ཁང་གུན་དག་ས་ང་བི་ཀྲ་མ་ཤི་ལའི་གཙུག་ལག་ཁང་ཏེ་ན་ཙོགས་ལ་ང་ཏང་བི་ཀྲམ་ཤི་ལ་ཙོགས་ཏེ་དག་ས་བི་ཀྲ་མ་ཤི་ལ་ཞུ་ཅེས་མ་ནེ་དག་ས་ང་ཏང་བི་ཀྲམ་ཤི་ལ་ཞུ་ནོག་པ། ཁ་ཁོ་རང་ཅོ་ན་ཏེ་ནེ་བི་ཀྲ་མ་བ་ཏེ་ནེ་དག་ས་བི་དང་སྟེ་བི་ཀྲ་མ་ཤི་ལ་ཞུ་སྟེ། ཏེ་ན་ཙོགས་ལ་ང་ཏང་བི་ཧར་ལ་བི་ཧར་ཟེར་ལ་ང་ཡོད་ཟོ་གོ་ཏོ་ང་ཏང་བི་ཧར་ཨིན་ནོག་པ། ཨིན་ནའང་ཏེའོ་ང་ཏང་བི་ཧར་གྱུར་ཏེ་ནོག་ཞུ་བ་ཙོགས་ལ་ཏེ་ཟུག་ག་ཏེ་ནེ་དག་སའི་ཐང་ཟན་དང་ཕ་ཡིན་གུན་ནེ་ཅི་ག་བོ་ནེ་ན་ཏེ་ཟུག་ཡོད་དེ་ནོག། སྐྱོད་པ་སང་ད་ནཱ་ལེནྡྲ་ཞུ་ཁན་པའི་དོན་དག་པོ་ཁོ་རང་ཏེ་ནའོ་ཏེ་ནེ་ན་མ་མང་པོ་ཞིག་ཞུ་ང་ཏང་ཞུ་ཚུལ་འདུག། ད་ཡུ་ཏེ་ནེ་བདེན་པའི་ཏེ་ནེ་ང་ཏང་རྒྱ་ཡི་བཙུན་པ་ཐང་ཟན་དང་ཕ་ཡིན་དང་ཡི་ཅིང་དང་ཏེ་ནེ་ང་ཏང་ཆག་ལོ་ཙཱ་བ་དང་ཏེ་ནང་ནང་ཏེ་ནེ་ད་དུས་མ་ནེ་ང་ཏང་ཉེ་དུས་སི་ཏེ་ནེ་མཁས་དབང་ཆེན་པོ་དགེ་འདུན་ཆོས་འཕེལ་ལི་གསུང་རྩོམ་ནང་བཞིན་ཅིག་འོ་ཟུག་ག་ཞུས་ཏེ་འདུག། འོ་ད་ཏེ་སྟིང་ནེ་ཏེ་ནེ་ང་ཏང་ནཱ་ལེནྡྲའི་ཏེ་ནེ་ཐོག་མའི་ཏེ་ནེ་ཀ་ཟུག་ག་དར་པིན་ཞུ་ཁན་པོ་ཏེ་ང་ཏང་ཐོ་རེ་ཞུ་ཅེས་ཨིན། དེ་རིང་ཨི་ཙམ་ཞིག་ཨིན། ཇུ་ལེ། ཐུགས་རྗེ་ཆེ།